ኦሪት ዘፀአት ምዕራፍ 18። ወሰምዐ ዮቶር ካህነ ምድያም ሐሙሁ ለሙሴ ኵሎ ዘገብረ ሎቱ እግዚአብሔር ለሙሴ ወለእስራኤልኒ ሕዝብ ወዘከመ አውፅኦሙ እምግብፅ። ወነሥአ ዮቶር ሐሙሁ ሲፓራሃ ብእሲቶ ለሙሴ እምዘ ኀደጋ ወክልኤተ ደቂቆ። ስሙ ለወልደ ሙሴ አሐዱ ጌርሳም ወይቤ እስመ ፈላሲ አነ በምድረ ባዕድ። ወስሙ ለካልእ ወልዱ ኤሊዛር ወይቤ ፈጣሪ ዘአቡየ ረዳእየ ወአድኀነኒ እምእዴሁ ለፈርዖን። ወመጽአ ዮቶር ሐሙሁ ለሙሴ ወብእሲቱ ወደቂቁ ኀበ ሙሴ ውስተ ገዳም ኀበ ኀደሩ ጕንደ ደብር ዘእግዚአብሔር። ወይቤልዎ ለሙሴ ናሁ ዮቶር ሐሙከ መጽአ ኀቤከ ወብእሲትከ ወክልኤሆሙ ደቂቅከ። ወወፅአ ሙሴ ወተቀበሎ ለሐሙሁ ወአምኆ ወሰዐሞ ወተአምኁ በበይናቲሆሙ ወቦኡ ውስተ ትዕይንት። ወዜነዎ ሙሴ ለሐሙሁ ኵሎ ዘገብረ እግዚአብሔር በፈርዖን ወበግብፅ በእንተ እስራኤል ወኵሎ ሕማመ ዘከመ ሐሙ በፍኖት ወዘከመ አድኀኖሙ እግዚአብሔር። ወደንገፀ ዮቶር በኵሉ ሰሚዖ ኵሎ ዘገብረ ሎሙ እግዚአብሔር ወዘከመ አድኀኖሙ እግዚአብሔር እምእደ ግብፅ ወእምእደ ፈርዖን። ወይቤ ዮቶር ቡሩክ እግዚአብሔር ዘአድኀነ ሕዝቦ እምእደ ግብፅ ወእምእደ ፈርዖን። ይእዜ አእመርኩ ከመ ዐቢይ እግዚአብሔር እምኵሉ አማልክት። ወበበይነዝ ተኰነኑ ሎቱ። ወነሥአ ዮቶር ሐሙሁ ለሙሴ ወገብረ መሥዋዕተ በጽድቅ ለእግዚአብሔር። ወመጽኡ አሮን ወሊቃናተ እስራኤል ከመ ይብልዑ ኅብስተ ምስለ ሐሙሁ ለሙሴ በቅድመ እግዚአብሔር። ወአመ ሳኒታ ነበረ ሙሴ ይኰንን ሕዝበ ወይጸንሕ ሕዝብ ሙሴሃ እምነግህ እስከ ሰርክ። ወርእየ ዮቶር ኵሎ ዘይገብር በላዕለ ሕዝብ። ወይቤሎ ዮቶር ለሙሴ ምንትኑ ዝ ዘትገብር በሕዝብ? ባሕቲትከ ትነብር ወኵሉ ሕዝብ ይቀውሙ እምነግህ እስከ ሰርክ። ወይቤሎ ሙሴ ለሐሙሁ እስመ ይመጽኡ ኀቤየ ሕዝብ ወይሴአሉኒ ፍትሐ በኀበ እግዚአብሔር። ወእምከመ ተገዐዙሂ ይመጽኡ ኀቤየ እፍትሖሙ አስተናጺሕየ ለለ አሐዱ አሐዱ በኵነኔ እግዚአብሔር ወሕጉ። ወይቤሎ ሐሙሁ ለሙሴ አኮ ርቱዕ ዝ ነገር ዘአንተ ትገብር። ዐቢየ ሕማመ ተሐምም አንተ ወኵሉ ሕዝብ ዘሀሎ ምስሌከ። ይከብደከ ዝ ቃል ወኢትክል ባሕቲተከ ገቢሮቶ። ወይእዜኒ ስምዓኒ ወአነ እመክረከ ወእግዚአብሔር የሀሉ ምስሌከ ወኩኖሙ አንተ ለሕዝብ ለኀበ እግዚአብሔር ወታበትክ ቃሎሙ በኀበ እግዚአብሔር ወአስምዖሙ ትእዛዞ ለእግዚአብሔር ወሕጎ ወትዜንዎሙ ፍኖቶ ለእለ የሐውሩ ውስቴቶን ወግብረ ዘይገብሩ። ወአንተሂ ለሊከ ምክር ወኅሥሥ እምኵሉ ሕዝብ ኃያላነ ዕደወ ወጻድቃነ ወሰብአ እለ ይጸልኡ ትዕቢተ ወሢም ሎሙ መኰንነ ለ1000 ወለ100 ወለ50 ወለ10። ወይኰንኑ ሕዝበ ኵሎ ሠዓተ ወቃለ ዘየዐጽቦሙ ያምጽኡ ኀቤከ ወቀሊለ ኵነኔ እሙንቱ ይኰንኑ ወይቀልለከ ወይረድኡከ። ወዘንተ ቃልየ ለእመ ገበርከ ያኄይለከ እግዚአብሔር ወትክል ኰንኖ ወዝ ሕዝብ ይገብእ ውስተ ምንባሪሁ በፍሥሐ። ወሰምዐ ሙሴ ቃለ ሐሙሁ ወገብረ በከመ ይቤሎ። ወኀረየ ሙሴ ዕደወ ዘይክሉ እምኵሉ እስራኤል ወሤመ በላዕሌሆሙ መኰንነ ለ1000 ወለ100 ወለ50 ወለ10። ወይኰንኑ ኵሎ ሕዝበ ኵሎ ሰዓተ። ወዘየዐጽቦሙ ኵነኔ የዐርጉ ኀበ ሙሴ ወቀሊለ ኵነኔ እሙንቱ ይፈትሑ። ወፈነዎ ሙሴ ለሐሙሁ ውስተ ምድሩ ወኀለፈ።